ܒܢܘܢ̈ܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ، ܒܟܠܗ ܡܬܥܡܪܢܝܬܐ ܡܢܕܪܫ ܩܕܡܬܘܟܘܢ ܒܪܝܟܐ. ܐܗܐ ܚܘܪܙܐ ܡܢܕܪܫ ܡܢ ܣܝܕܢܝ ܐܘܣܬܪܠܝܐ ܒܬ ܗܠ ܩܬܘܟܘܢ ܒܚܝܠܐ ܕܡܪܝܐ ܗܠ ܕܐܢܝ ܐܗܐ ܚܘܪܙܐ ܕܥܒܕܘܟ ܐܫܘܪܝܐ ܕܝܢ ܝܠܗ ܚܨܝܚܘ ܓܢܗ ܚܝܠܢܐ، ܘܐܚܪܢܐ، ܝܥܢܝ ܐܚܪܢܐ ܒܣܦܪܐ ܚܠܬܢ ܕܪܡܢܢ̈ܐ ܡܫܟܚܝ ܫܘܠܐ ܘܒܬ ܡܫܟܚܝ ܒܢܘܢ̈ܝ. ܐܬܘܪ̈ܝܐ ܕܝܢ ܗܠ ܙܗܝܪܢܐ، ܒܬ ܢܛܪܝ ܠܗ ܓܢܗ. ܒܢܘܢ̈ܝ ܐܢܐ ܓܘ ܚܘܪܙܐ ܕܥܒܪ، ܕܩܡ ܕܐܗܐ ܗܘܡܙܡ ܗܘܐ ܠܝ، ܒܘܬ ܚܕܟܡܐ ܐܘܪܚ ܓܘ ܕܐܢܝ 90%، ܝܥܢܝ ܚܕ ܦܠܓܐ ܕpercent ܓܘ 90% ܐܚܪܢܐ ܕܝܢܐ ܦܝܫܐ. ܣܒܒ ܗܠ ܐܕܝܐ ܕܐܟܝ ܗܘܝ ܗܡܙܘܡܐ ܝܢܐ ܡܠ 10% ܒܢܘܢ̈ܝ ܣܒܒ ܠܐ ܒܥܝܚ. ܐܝܢܐ، ܒܥܝܢ ܬܢܘܟܘܢ، ܕܝܘܚ ܗܘܐ ܚܝܫܐ ܠܟܘܒܐ ܟܣ ܡܘܡܝܪܐ ܗܘܐ ܟܣܬܪܘ. ܩܕ ܗܝ ܐܘܡܬܐ ܕܠܐ ܥܒܕܐ دفاع ܘܦܠܫܐ، ܝܥܢܝ ܐܘܡܬܐ ܕܝܠܗ ܐܬܪܗ ܫܩܝܠܗ ܘܐܪܥܗ ܫܩܝܠܗ occupy ܥܒܝܕܗ، ܠܐ ܦܠܫܐ ܩܐ ܕܗܝ ܐܪܥܐ ܘܠܐ ܕܒܚܐ، ܘܠܐ ܐܚܟܝ ܠܐ ܝܠܗ ܚܫܚܬܐ ܕܗܘܝ ܠܗ ܐܬܪܐ، ܠܐ ܝܠܗ ܚܫܚܬܐ ܕܚܝܐ ܙܐ، ܙܐ ܡܘܡܝܪܐ ܗܘܐ ܡܢܕܝ. ܐܘܦ ܙܐ ܚܕ آية الله ܕܐܝܪܢ ܗܡ ܕܐܡܝܪܐ ܗܘܐ نسبة ܠܦܠܣܛܝܢܝ̈ܐ، ܗܠ ܐܝܟ ܕܐܗܐ ܡܢܕܝ ܟܣܬܪܘ. ܐܝܓܗ ܐܡܪܐ ܗܘܐ struggle is very important، ܚܝܠܐ is very important، ܪܒܐ ܐܢܢܩܝܐ ܝܠܗ. ܣܒܒ ܚܝܠܐ ܒܬ ܡܝܬܝ security، ܒܬ ܡܝܬܝ ܫܝܢܐ، ܒܬ ܡܝܬܝ ܟܠ ܡܢܕܝ. ܒܬ ܡܝܬܝ ܢܛܪܬܐ. ܚܪܬܐ ܓܘ، ܝܗܘܐ 96، 97، 98، ܬܪܝ ܬܠܬܐ ܓܗ̈ܐ ܕܥܒܪ ܗܘܐ ܠܢ ܩܐ ܪܘܡ، ܐܝܬ ܗܘܐ ܠܢ ܚܕ group ܒܢܘܢ̈ܝ ܕܐܣܝܪܐ ܗܘܐ ܒܟܘܡܦܢܝܐ ܕENI، ܐܓܝܦ ܕܐܝܛܠܝܐ، ܐܢܝ ܕܒܥܝ ܙܒܢܝ ܗܘܘ ܚܕܟܡܐ petrol ܐܝܢܐ spot، ܝܥܢܝ ܙܒܢܝ ܗܘܘ crude oil. ܐܝܓܗ ܚܕ ܐܝܛܠܝܢܐ ܕܝܕܥܝ ܗܘܐ ܠܝ، ܐܘܢ video communication ܘܚܫ ܠܢ ܬܡܐ ܘܚܪܬܐ ܬܦܩ ܠܢ ܒܐܘܦ ܙܐ ܒܝܕ ܚܕ ܦܪܨܘܦܐ ܘܚܪܬܐ ܚܕ ܕܣܬܐ ܕlawyers ܘܚܪܬܐ refineries ܘܫܘܠܐ، وخلاصة ܐܝ ܦܝܫܬܐ ܗܘܐ ܡܘܪܝܙܬܐ. ܚܪܬܐ ܐܢܝ ܐܝܬ ܗܘܐ ܠܗܘܢ ܐܢ spot cargos ܕܫܩܠܝ ܗܘܘ crude oil. ܐܝܓܗ ܚܪܬܐ ܗܘܐ ܠܗ ܪܒܐ ܚܘܪܐ ܡܢܝ، ܚܕ ܐܝܛܠܝܢܐ ܝܗܘܐ ܐܨܠܗ ܕܦܠܪܡܘ، ܐܨܠܗ ܝܗܘܐ ܕܣܝܣܝܠܝܐ، ܕܣܝܣܝܠܝ. ܐܝܓܗ ܗܘ ܒܝܕܥܝܐ ܝܗܘܐ ܐܢܐ ܐܬܘܪܝܐ ܝܘܢ، ܕܐܡܪܐ ܗܘܐ ܐܠܝܣ ܒܝܕܥܝܐ ܕܐܬܘܪ̈ܝܐ ܬܡܐ، ܒܥܕܢܐ ܕܝܗܘܐ ܚܘܕܒܪܢܘܬܐ ܕܝܘܢܢ، ܚܘܕܒܪܢܘܬܐ ܕAlexander the Great ܝܗܘܐ ܣܝܣܝܠܝܐ، جزيرة ܣܝܣܝܠܝ، ܓܘ Mediterranean. ܐܬܘܪ̈ܝܐ ܪܒܐ ܕܝܗܘܐ ܒܬܪ ܦܠܬܐ ܕܢܝܢܘܐ ܥܪܝܩܐ ܝܗܘܐ ܬܡܐ، ܪܒܐ ܡܢܝܗܝ ܝܗܘܐ ܡܢ ܕܐܢܝ ܦܪ̈ܝܢܣܐ ܘܫܘܠܐ ܘܡܛܝܐ ܝܗܘܐ ܠCyprus، ܚܪܬܐ ܪܒܐ ܡܢܝܗܝ ܓܘܝܓܐ ܩܐ ܣܝܣܝܠܝ. ܐܡܪܝ ܐܢܐ ܒܥܒܕܢ ܗܘܐ ܓܢܝ ܩܕ ܠܐ ܝܕܥܚ، ܐܡܪܝ ܫܡܥܚ ܚܕ ܡܢܕܝ ܙܥܘܪܐ ܒܣ. ܐܡܪܐ yes، yes، ܬܡܐ ܝܗܘܐ ܓܘ ܕܗܝ جزيرة. ܐܡܪܐ ܠܐ ܡܕܥ ܒܠܟܐ ܕܐܢܐ ܙܐ ܒܠܟܐ ܕܣܒܘܢܝ ܝܗܘܐ Assyrian، ܗܘ ܐܡܪ ܠܝ، ܗܘ ܫܡܗ ܝܗܘܐ ܐܠܒܪܬܘ ܟܝܪܝܢܐ. ܝܗܘܐ، ܝܥܢܝ ܚܕ ܪܒܐ ܐܢܐ. ܐܝܓܗ ܓܘ ܕܗܝ Spanish Steps ܕܐܝܬܢ ܬܡܐ ܓܘ ܪܘܡ، Old Rome، ܐܝܬ ܗܘܐ ܚܕ ܒܝܬܐ، ܝܥܢܝ ܪܒܐ ܓܘܪܐ، ܨܦܝܝ، ܐܝܓܗ ܐܬܐ ܠܓܘ ܒܝܬܗ ܘܐܢ lawyer ܕܝܗܘܐ ܕܗܝ refinery ܫܘܠܐ ܘܚܪܬܐ ܕܝܗܘܐ ܒܚܕܪܐ ܗܘܠܬܐ ܓܘ ܪܘܡ، ܚܪܬܐ ܚܕ ܚܪܡܫܐ ܓܘ ܒܝܬܗ. ܚܪܬܐ ܐܚܪܢܐ ܚܕ ܟܡܐ ܝܘܡܢ̈ܐ ܚܪܬܐ ܕܒܩ ܠܗ ܥܕܢܐ ܩܕ ܐܙܠܚ ܗܘܐ ܟܣ pub، ܗܘ pub ܦܘܠܢܕܝܐ، Pub John، ܚܫ ܗܘܐ ܠܢ ܬܡܐ ܙܐ، ܗܘ ܓܒܢ ܗܘܐ ܐܢܐ ܐܡܪܝ ܠܐ، ܠܐ ܗܘܝܐ، ܝܥܢܝ ܥܒܪ ܚܫ ܠܗ. ܐܡܪܝ ܕܐܟܝ ܩܕ ܝܘܚ ܚܕ ܥܕܢܐ ܓܐ ܝܗܒܠܘܢ ܓܠܕܐ؟ ܐܡܪܗ ܐܢܐ ܝܘܢ ܕܦܠܪܡܘ، ܐܚܢܢ ܝܘܚ، ܠܐ ܝܕܥܬ ܐܠܝܣ ܐܚܢܢ ܕܣܝܣܝܠܝܐ ܝܘܚ. ܐܡܪܝ ܝܥܢܝ ܡܘ ܕܣܝܣܝܠܝܐ؟ ܐܢܐ ܒܝܕܥܝܐ ܝܘܢ ܚܕ ܡܢܕܝ ܡܘ ܒܥܝܬ ܬܢܝ، ܐܝܢܐ ܐܚܪܢܐ ܒܥܝܢ ܓܪܫܢ ܡܢܗ ܩܒܪܢܐ. ܐܢܐ ܫܐ ܗܕܟܐ ܒܐܘܪܚܐ ܝܗܘܐ ܓܘ ܐܘܛܘܡܘܒܝܠܗ، ܘܐܝܬ ܗܘܐ ܠܗ driver، ܐܝܬ ܗܘܐ ܠܗ ܐܝܐ Mercedes Benz ܕܥܕܢܬܐ latest، ܘܒܬ ܦܪܫܚ ܠܗ ܒܐܘܪܚܐ ܒܙܒܢܐ ܝܠܗ ܐܚܟܝ ܢܘܢ̈ܐ ܡܢ ܕܘܟܢ̈ܐ ܕܝܢܐ ܐܨܠܝ ܙܒܢܢ̈ܐ ܕܣܝܣܝܠܝܐ، ܕܣܝܣܝܠܝ. ܠܐ ܝܗܘܐ ܒܙܒܢܐ ܡܢ ܕܐܢܝ ܐܝܛܠܝܢ̈ܐ ܐܚܪ̈ܢܐ. ܝܥܢܝ ܚܕ ܗܕܟܐ ܝܗܘܐ pro ܣܝܣܝܠܝܐ. ܩܐ ܕܝ ܚܪܬܐ ܐܡܪܗ ܐܠܝܣ، ܐܚܢܢ ܝܡܐ ܕܦܪܢܣܝ̈ܐ ܘܐܘܣܬܪܝܝܐ ܕܐܘܛܪܝܫ ܡܘܦܚܝܐ ܠܢ. ܐܡܪܝ ܠܐ ܫܡܝܥܐ ܡܐܦܝܐ؟ ܐܡܪܝ ܝܥܢܝ ܡܘ ܡܐܦܝܐ؟ ܓܪܓ ܐܡܪܝ ܗܐ ܚܘܪܝ ܕܡܪܐ ܡܐܦܝܐ. ܐܡܪܝ ܐܝ، ܐܚܢܢ ܩܪܚ ܠܗ ܡܐܦܝܐ. ܕܘܢܝܐ ܡܘܬܒ ܠܗ ܗܘ ܫܡܐ ܥܠܗ، ܚܪܬܐ ܡܢ ܣܒܒ ܥܒܪܗ ܓܘ ܡܢܕܝܢ̈ܐ ܐܚܪ̈ܢܐ ܓܘ ܐܡܪܝܟܐ ܘܫܘܠܐ. ܐܡܪܝ ܡܘ ܝܥܢܝ ܡܐܦܝܐ؟ ܡܐܦܝܐ ܐܡܪܗ ܝܥܢܝ ܚܕ ܢܩܒܐ ܦܠܝܛܐ ܓܘ ܓܕܢ̈ܐ، ܣܒܒ ܐܢܐ ܦܪܢܣܝ̈ܐ ܒܕܒܩܐ ܝܗܘܘ ܒܢܬ̈ܐ ܕܐܝܛܠܝܢ̈ܐ، ܘܥܒܝܪܐ ܓܘ ܐܝܛܠܝܐ ܫܩܝܠܐ ܗܘܐ، ܐܝܓܗ ܙܠܡܝܐ ܥܒܕܐ ܝܠܗ ܕܒܢܬ̈ܐ، ܝܥܢܝ ܥܒܕܐ ܥܓܙܝܬ̈ܐ ܩܐ ܒܢܬ̈ܐ ܫܘܠܐ. ܐܝܓܗ ܐܢܐ ܒܢܬ̈ܐ ܓܘ ܐܠܘܪܢܐ ܒܟܝܐ، ܐܝܓܗ ܝܡܬ̈ܐ ܦܠܛܐ ܝܗܘܐ ܡܝ ܡܐܦܝܐ ܒܪܬܝ، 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 ܝܥܢܝ ܩܕ ܐܢܐ ܦܪܢܣܝ̈ܐ ܠܘܒܠܐ ܠܗܘܢ. ܐܝܓܗ ܚܪܬܐ ܐܡܪܗ ܡܘ ܓܪܓ ܥܒܕܚ ܗܘܐ، ܐܠܝܣ؟ ܐܡܪܝ ܚܘܒ ܚܘܟܡܐ ܕܐܝܛܠܝܐ، ܐܡܪܝ ܡܘܕܝ ܚܘܟܡܐ ܠܝܬ ܗܘܐ، ܦܪܢܣܐ ܫܩܝܠܬܐ ܗܘܐ. ܟܠ ܒܐܝܕܗ ܝܗܘܐ. ܐܚܢܢ ܐܡܪܗ ܒܢܝ̈ ܪܘܡ ܘܒܢܝ̈ ܡܝܠܢܘ ܫܘܠܐ ܟܠܗ ܝܗܘܐ ܚܦܘ. ܐܚܢܢ ܡܢ ܣܝܣܝܠܝܐ ܫܘܪܝܐ ܠܢ، ܒܢܝ̈ ܣܝܣܝܠܝܐ. ܫܘܪܐ ܠܢ ܩܐ ܕܐܢܐ ܓܢܪ̈ܠܐ ܘܐܢܐ officer ܕܦܪܢܣܝ̈ܐ، ܐܚܪܢܐ ܬܠܘܡܐ، ܝܥܢܝ ܠܐ ܒܘܠܐ ܡܢ ܒܝܢ. ܘܐܚܪܢܐ ܗܕܐ ܡܘܡܛܝܐ ܠܢ ܩܕ liberate ܥܒܝܕܐ ܠܢ Italy. ܐܝܢܐ ܒܡܘ؟ ܐܡܪܗ ܒܓܘܠܐ. ܚܪܬܐ ܡܢ ܒܬܪ ܕܐܝ ܒܬܪ ܐܝܛܠܝܐ ܫܩܠ ܠܗ ܚܐܪܘܬܗ ܘܫܘܠܐ ܘܦܪܩ ܠܗ ܡܢ ܕܐܢܐ ܦܪܢܣܝ̈ܐ ܘܫܘܠܐ، ܐܡܪܐ ܐܝܬ ܗܘܐ ܐܢܐ ܣܗܡܐ ܐܚܪܢܐ ܦܝܫܐ ܡܢ ܕܐܗܐ ܡܐܦܝܐ، ܚܫ ܠܗܘܢ ܥܒܝܪ ܠܗܘܢ ܓܘ ܐܡܪܝܟܐ ܘܕܘܟܢ̈ܐ ܐܚܪ̈ܢܐ ܥܒܝܪ ܠܗܘܢ ܓܘ ܫܬܝܬܐ، control ܥܒܕܐ ܠbars، ܠܫܬܝܬܐ، ܠܡܢܕܝ ܫܘܕܐ ܘܐܚܪܢܐ، ܐܡܪܐ ܐܡ ܚܘܟܡܐ ܠܐ ܙܕܥ ܗܘܐ ܡܢܢ ܐܡܪܐ. ܐܡ president ܓܘ ܕܘܢܝܐ ܠܐ ܙܕܥ ܗܘܐ ܡܢܢ. ܐܡ ܘܙܝܪ ܝܗܘܐ ܒܪܘܢ ܒܒܗ ܠܐ ܙܕܥ ܡܢܢ. ܘܟܠܗ Europe ܘܐܡܪܝܟܐ ܘܕܘܟܢ̈ܐ ܐܚܪ̈ܢܐ ܟܠܗ ܠܐ ܒܥܝ ܦܩܥܝ ܗܘܐ ܡܢܢ. ܡܢ ܕܐܗܐ حركة ܕܐܚܢܢ ܥܒܝܕܐ ܗܘܐ. ܐܝܢܐ ܐܝ حركة ܕܘܙ ܫ ܡܢ ܕܐܗܐ ܠܐ ܝܗܘܐ ܩܐ ܕܐܗܐ ܡܢܕܝ ܕܚܪܬܐ ܗܘܐ ܠܗ. ܝܗܘܐ ܩܐ liberation، ܩܐ ܚܪܪܬܐ ܕܐܝܛܠܝܐ. ܚܘܪܪܐ ܠܗ ܡܢ ܕܐܢܝ ܦܪܢܣܝ̈ܐ ܒܝܫ̈ܐ ܕܝܗܘܘ ܗܕܐ ܙܠܘܡܝܐ ܐܠܢ. ܝܡܝ ܡܘܒܟܝܐ ܝܠܗ. ܫܡܥ ܠܢ ܩܠܐ ܕܐܢܝ ܒܟܬܬ̈ܐ ܕܝܠܗ ܓܘ ܦܠܓܐ ܕܠܝܠܐ ܒܬ ܦܠܛܐ ܓܘ ܥܠܘܠܐ ܒܟܝܐ ܝܡܐ ܐܡܪܐ ܡܐܦܝܐ ܒܪܬܝ، ܒܪܬܝ ܠܘܒܠܐ ܠܗܘܢ، ܒܪܬܝ ܠܘܒܠܐ ܠܗܘܢ. ܐܡܪܐ ܒܚܫܒܐ ܐܚܢܢ ܡܘ ܡܨܚ ܥܒܕܚ ܗܘܐ؟ ܝܘܚ ܗܘܐ ܓܝܠܐ ܫܘܠܐ ܡܘ Italian ܓܘ ܚܕ جزيرة ܕܣܝܣܝܠܝܐ. ܫܘܪܝܐ ܠܢ ܡܢ ܬܡܐ. ܘܓܘܪܘܣܐ ܠܢ ܓܘ ܟܠܗ ܐܝܛܠܝܐ ܘܚܪܬܐ ܐܚܪܢܐ ܥܒܝܕ ܠܢ ܫܢܬ̈ܐ، ܥܒܝܕ ܠܢ branches، ܚܪܬܐ ܐܚܪܢܐ ܡܢܝ ܗܘܐ ܒܪܘܢ ܒܒܗ ܚܝܐ ܗܡܙܡ ܗܘܐ ܕܪܩܘܒܠܢ. ܐܡܪܝ ܠܐ، ܠܐ، ܐܝܬܢ ܩܢܘܢ̈ܐ ܓܓܐ ܫܘܠܐ، ܐܡܪܝ ܓܓܐ ܠܒܝܟ ܦܩܥܝ ܗܘܐ ܡܢܢ. ܐܡܪܐ ܗܕܐ ܓܓܐ ܡܘܕܡܚܚ، ܗܕܐ officer ܡܘܕܡܚܚ، ܕܦܪܢܣܝ̈ܐ، ܕܢܘܟܪ̈ܝܐ، ܕܐܬܪ̈ܘܬܐ، ܡܢܝ ܗܘܐ ܒܪܘܢ ܒܒܗ ܥܒܕ ܚܕ ܩܛܥܬܐ ܕܪܩܘܒܠ ܕܝܢ. ܠܒܝ ܦܩܥܝ ܗܘܐ، ܠܐ ܥܒܕܝ ܗܘܐ ܠܗ. Dismiss ܥܒܕܝ ܗܘܐ ܠܗܘܢ cases. ܩܐ ܗܕܟܐ ܕܝܬܝ ܡܪܐ ܕܚܫ ܠܝ ܟܣ ܦܦ، ܦܦ ܒܝܕܥܝܐ ܝܠܗ ܐܝܟ ܕܐܚܢܢ ܡܘ ܥܒܝܕܚ ܩܐ ܕܗܘ ܐܬܪܐ، ܩܐ liberation ܕܐܬܪܢ. ܐܚܢܢ ܐܢܫ̈ܐ ܕܣܝܣܝܠܝܐ ܥܒܝܕܘܚ، ܫܘܪܝܘܚ. ܐܝܕܐ ܒܝܕܥܝܐ ܝܠܗ ܐܢܐ ܚܕ ܣܝܣܝܠܝܐ ܓܕ ܡܚܐ ܩܐ ܦܦ، ܝܥܢܝ ܦܦ ܓܪܓ ܝܗܒܠ ܠܝ ܥܕܢܐ، ܩܐ ܘܙܝܪ ܒܬ ܡܟܠܝ ܠܗ، ܐܝܢܐ ܩܐ ܕܝܝ ܠܐ ܡܟܠܐ. ܡܢ ܓܪܓ ܐܙܠ ܝܬܒܢ ܡܢܗ. ܣܒܒ ܐܚܢܢ ܝܘܚ Catholics. ܓܪܓ ܡܝܩܪܢ. ܐܝܓܗ ܐܡܪܝ ܐܡ ܝܩܘܪܐ ܝܠܗ ܩܬܘܟܘܢ، ܝܥܢܝ ܐܡܪܝ ܗܝ ܩܬܝ ܚܘܪܪܘ ܥܒܝܕܚ ܕܒܚܬܐ ܩܐ ܐܬܪܢ. ܚܘܪܪܘܚ ܐܬܪܢ ܡܢ French occupation ܘܡܢ Austrian occupation ܘܫܘܠܐ. ܐܢܝ ܡܘܕܘ ܚܝܠܐ ܘܫܘܠܐ، ܡܪܐ ܡܘܕܝ ܐܘܪܚܐ ܐܚܪܬܐ، ܡܪܐ ܐܚܢܢ ܡܨܚ ܗܘܐ ܥܒܕܚ ܗܘܐ ܠܢ ܥܣܟܪ ܟܠܚ ܓܘ ܦܬܐ؟ ܠܐ ܡܨܚ ܗܘܐ. ܡܘ ܥܒܕܚ ܗܘܐ؟ ܡܪܐ ܗܕܟܐ ܒܛܫ ܗܘܐ. ܐܚܢܢ ܦܠܢ ܩܕܡܝܐ ܡܢܗ. ܠܒܝ ܦܩܥܝ ܗܘܐ ܕܡܟܝ ܗܘܐ ܦܪܢܣܝܐ ܡܪܐ ܒܠܝܠܐ. ܟܐ ܣܦܪܝ ܗܘܐ ܚܙܝ ܐܢܐ ܓܢܪ̈ܠܐ ܫܘܠܐ ܚܙܝ ܐܡܢ ܝܠܗ next. ܒܬ ܦܐܫ ܡܚܝܐ. ܐܝܓܗ ܡܘ ܐܡܪ ܒܢܘܡܬܝ ܓܕ ܐܬܘܪ̈ܝܐ ܙܐ ܚܕ ܝܘܡܐ. ܗܠ ܐܬܘܪ̈ܝܐ ܓܕ ܝܗܘܐ ܫܘܪܝܬܐ ܒܢܘܡܬܝ ܩܡܬܐ ܩܡܬܐ ܐܬܘܪ̈ܝܐ ܩܘܪܒܐ ܚܕ 100 ܫܢ̈ܐ، 150 ܫܢ̈ܐ ܝܗܘܐ ܚܕ ܙܠܘܡܝܐ ܕܟܝܢܐ ܓܘ ܐܬܘܪ ܣܘܪܬܐ ܕܝܗܘܐ ܫܪܘܝܐ ܡܢܝܗܝ ܓܪܒܝܐ، ܓܪܒܝܐ، ܒܓܪܒܝܐ. ܩܕ ܐܕܝܘܡ ܝܘܡ ܦܠܓ ܓܘ ܐܪܥܐ ܕܣܘܪܝܐ ܒܩܕܪܘܢ ܕܚܒܘܪ ܫܘܠܐ ܡܢ ܬܡܐ ܫܘܪܝܬܐ ܝܗܘܐ. ܐܝܢܐ ܚܕ ܙܠܘܡܝܐ ܝܗܘܐ. ܗܠ ܕܓܘܪܘܣܬܐ ܗܘܐ ܠܗ ܚܝܠܐ ܚܘܠܢܐ ܠܗ ܓܢܗ ܒܐܘܪ̈ܚܬܐ ܕܐܟܝ ܕܐܗܐ ܣܝܣܝܠܝܐ ܐܡܪܐ ܗܘܐ ܐܬܘܪ ܚܪܬܐ ܗܘܐ ܠܗ ܐܬܘܪ ܚܝܠܢܬܐ. ܚܪܬܐ ܡܚܝ ܠܗ ܨܠܝ ܠܗ، ܚܪܬܐ ܢܝܢܘܐ ܒܢܝ ܠܗ، ܡܕܝܢܬܐ ܒܢܝ ܠܗ ܘܫܘܠܐ ܗܘܐ ܠܗ. ܘܥܕܢܐ ܗܠ ܥܕܢܐ ܕܬܓܠܬ ܦܠܣܪ ܚܪܬܐ ܗܘܐ ܠܗ empire. ܚܫܬܐ ܗܠ ܗܒܫܐ ܫܩܝܠܐ ܠܢ. ܐܝܢܐ ܒܝܘܡܝ ܗܘܝܐ ܚܝܠܐ ܕܪܥܢܐ. ܐܝܬ ܗܘܐ ܚܝܠܐ، ܐܝܬ ܗܘܐ ܡܫܡܥܬܐ، ܐܝܬ ܗܘܐ discipline. ܠܐ ܝܠܗ، ܠܐ ܝܗܘܐ ܐܬܘܪܝܘܬܐ ܚܕ ܡܪܓܐ ܩܐ ܟܠ ܚܕ ܐܢܫܐ ܕܐܬܐ ܕܐܟܝ ܕܒܥܐ، ܡܚܪܒ، ܥܒܕ، ܓܢܒ، ܩܛܠ، ܦܪܡ، ܠܐ ܝܠܗ. ܐܝܟ ܥܕܢܐ ܕܐܚܪܝܐ ܒܚܙܝܐ ܝܬܘܢ ܥܡܐ ܕܝܢ ܗܕܟ ܒܗܝܒܝ ܗܘܝܐ ܝܠܗ ܘܒܠܝܓܐ ܝܠܗ، ܡܢܕܝܢ̈ܐ ܕܠܐ ܝܘܚ ܒܝܕܥܝܐ ܡܘ ܒܠܝܓܐ ܝܢܐ. ܐܝܢܐ ܕܘܢܝܐ ܟܠܗ ܕܘܠܗ ܡܩܘܘܚܐ ܒܣܘܟܘܢ، ܡܩܪܘܝܐ ܒܣܘܟܘܢ، ܗܡܙܘܡܐ ܒܣܘܟܘܢ، ܥܪ̈ܒܝܐ ܓܢܝܗܝ، ܡܫܠܡܢܘܬܐ. ܐܝܢܐ ܐܚܢܢ ܗܠܐ ܝܬܝܒܐ ܝܘܚ ܗܡܙܘܡܐ ܡܢܕܝܢ̈ܐ ܕܩܝܒܬ ܘܕܠܐ ܕܘܙ. ܐܢ ܚܕ ܡܢܝܗܝ ܝܬܒ ܒܚܕ ܡܢܝܗܝ ܒܬ ܐܬܘܪ ܗܡܙܡ، ܠܐ، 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 ܐܬܘܪ ܚܫ ܠܗ ܐܚܪܢܐ ܡܝܬܐ، ܐܬܘܪ ܠܐ ܩܝܡܐ، ܐܬܘܪ ܐܚܪܢܐ ܡܝܬܐ ܝܠܗ. ܐܝܓܗ ܐܢܐ ܡܘܕܝ ܦܨܠܐ ܬܚܡܢܬܐ ܝܠܗ ܐܝܐ؟ ܠܐ ܗܝ ܬܚܡܢܬܐ ܓܢܗ ܬܠܚܢܬܐ ܝܠܗ. ܐܝܢܐ ܐܝܟ ܥܡܐ ܐܬܘܪܝܐ ܒܢ ܐܡܬܝ ܡܪܢ، ܚܕ ܝܘܡܐ ܠܐ ܚܓܠܝܬܘܢ ܩܕ ܐܝܐ ܫܪܝܐ. ܐܝܐ ܒܫܪܝܐ ܒܢ ܐܡܬܝ. ܝܥܢܝ ܠܐ ܝܠܗ ܒܐܝܕܐ ܕܝܢ ܩܕ ܐܝܐ ܒܬܢܚ ܡܟܠܚ ܠܗ. ܐܝܐ ܗܠܒܬ ܫܪܝܐ. ܐܬܘܪ̈ܝܐ ܒܬ ܥܒܕܝ ܠܗ ܫܘܠܐ ܒܢ ܐܡܬܝ. ܠܐ ܫܒܩܝ ܩܕ ܐܢܝ ܕܙܠܝܡܐ ܝܢܐ ܪܒܐ ܡܢ ܒܢ ܐܡܬܝ ܡܢ ܥܡܐ ܕܙܠܝܡܐ ܝܢܐ ܥܠܢ، ܓܪܓ ܚܕ ܛܠܡܬܐ ܩܬܗ ܐܬܝܐ. ܣܒܒ ܠܐ ܝܢܐ ܥܒܕܐ compensate، ܠܐ ܝܢܐ ܝܗܒܐ ܐܪܥܬܢ، ܠܐ ܝܢܐ ܝܗܒܐ ܫܘܠܐ ܩܐ ܕܝܢ ܐܬܪܐ، ܘܒܦܪܡܢ ܝܠܗ ܘܡܪܘܩܢ ܝܢܐ، ܘܓܘ ܐܪܥܐ ܕܐܒܗ̈ܬܢ ܠܐ ܝܢܐ ܫܒܝܩܐ ܚܕ ܡܢܕܝ ܩܬܢ، ܗܘ ܒܘܫ ܨܦܝܝ ܠܚܝܡܐ ܩܬܢ ܝܗܘܐ ܐܪܥܐ ܕܐܒܗ̈ܬܢ. ܐܝܓܗ ܐܬܘܪܝܐ ܡܘ ܒܥܒܕ؟ ܝܥܢܝ ܐܬܘܪܝܐ ܒܚܫܒܬ ܠܝܬ ܠܗ ܗܝ ܨܦܐ ܕܓܪܫ ܠܗ ܡܫܐ ܬܢܐ، ܠܝܬ ܠܗ. ܡܘܕܝ ܦܪܝܫܐ ܝܠܗ ܐܬܘܪܝܐ ܡܢ ܐܚܪ̈ܢܐ؟ ܚܙܚ ܓܘ ܠܝܒܝܐ ܩܡܘ ܐܬܘܪܝܐ ܐܢ ܒܘܫ ܨܦܝܝ ܗܘܐ، ܐܢ ܦܠܫܐ ܒܘܫ ܨܦܝܝ ܕܐܬܘܪܝܐ ܗܘܐ؟ ܐܝܓܗ ܐܬܘܪ̈ܝܐ ܫܩܠܝ ܠܒܐ ܒܢ ܐܡܬܝ ܓܪܓ ܗܘܝ ܚܘܝܕܐ، ܘܟܠ ܦܒܐ ܓܪܓ ܐܬܘܪ̈ܝܐ ܗܘܝ ܠܗܘܢ. ܒܝܕܥܝܐ ܝܘܚ ܕܗܘ ܡܝܩܪܐ ܫܝܪܝܢܐ ܒܐܡܪܐ ܝܗܘܐ، ܡܢܝ ܝܗܘܐ ܥܕܢܐ ܕ ܒܪܘܢ ܒܒܘ، ܐܡܪܝ ܡܘ ܒܬ ܐܝܛܠܝܢ ܓܢܘܟܘܢ، ܐܡܪܗ ܡܢܝ ܝܗܘܐ ܒܪܘܢ ܒܒܘ ܥܕܢܐ ܕܐܡܪܐ ܗܘܐ خاين ܓܘ ܐܝܛܠܝܢ̈ܐ، ܐܡܪܐ ܐܚܢܢ ܐܡܪܐ ܒܘܫ ܙܘܕܐ ܡܚܝܚ ܡܢ ܕܓܢܢ ܕܝܗܘܐ ܦܠܚܐ ܡܢ ܦܪܢܣܝ̈ܐ، ܐܡܪܐ ܐܘܚܫܐ ܚܙܝܕܐ ܩܡ ܬܘܡܙܐ ܠܢ ܐܢܝ ܕܓܢܢ ܐܝܛܠܝܢ̈ܐ. ܐܝܬ ܗܘܐ ܓܓܐ، ܐܝܬ ܗܘܐ ܫܘܠܐ، ܟܠܗ ܬܘܡܙܐ ܠܗ ܐܡܪܐ. ܗܠ ܦܪܢܣܐ ܥܪܩ ܠܗ. ܚܕ ܡܪܬܝ ܝܠܗ ܓܘ خاين، ܓܘ ܚܕ ܥܡܐ ܝܠܗ ܚܕ ܒܘܫܐ ܚܪܝܒܐ، ܓܘ ܚܕ صندوق ܕܚܕ ܒܘܫܐ ܣܠܡܬ، ܩܡܘ ܝܠܗ ܬܡܐ؟ ܐܝܓܗ ܡܢܕܝ ܥܒܕܐ ܗܘܐ ܒܢ ܐܡܬܝ ܩܕ ܚܕ ܥܡܐ ܐܚܪܢܐ، ܓܪܓ ܩܪܝܬܘܢ ܒܬܫܥܝܬܐ ܕܐܟܝ ܗܘܐ ܠܗ، ܕܥܒܝܕܐ ܝܢܐ struggle ܐܢܝ ܕܝܗܘܐ ܚܕ occupation ܗܘܝܐ، ܚܘܨ ܠܡܝܐ، ܐܝܬܢ ܐܡܘܬ̈ܐ ܢܦܝܠܐ ܝܢܐ ܫܒܥܐ ܓܗ̈ܐ، ܐܝܢܐ ܕܬܫܥܐ ܩܝܡܐ ܝܢܐ ܡܢܕܪܫ. ܝܥܢܝ ܥܒܝܕܐ ܝܢܐ struggle ܫܒܥܐ ܓܗ̈ܐ ܩܕ ܚܝܐ ܡܝܠܐ ܝܢܐ ܡܨܝܐ ܬܡܢܝܐ ܡܘܢܬܝܐ ܝܢܐ. ܩܝܡܐ ܝܢܐ ܡܢܕܪܫ. ܘܐܝܬܢ ܚܕܟܡܐ ܡܢ ܪܒܐ ܢܦܝܠܐ ܝܢܐ ܘܟܡܐ ܓܗ̈ܐ ܩܝܡܐ ܝܢܐ ܡܢܕܪܫ. ܐܚܢܢ ܕܝܢ ܠܡܕܐ ܗܘܝܬܐ ܝܠܗ ܩܕ ܓܘ ܫܢܬܐ ܝܩܘܪܬܐ ܛܠܝܐ. ܓܘܟܘܢ ܐܠܝܣ ܝܠܕܐ ܒܢ ܐܡܬܝ، ܘܗܠ ܚܘܪܙܐ ܕܒܬ ܐܬܐ ܒܫܒܩܢܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ.